معبالتات ጸለምትን ከባቢዮን ነቲ ከም ተወርዋሪ ከኸብ ብድሕሪትን በቅድሚትን ብህጁም ምስ ማዕለያ ዘይብሉ ዝራይቲ ማለት ተኳሽዑ ካብ ሞት ንዘትረፎ ሙዑት ሰራዊት ትግራይ ዕጡቕ ምልሻ ኢሉ ኣብ መግለፂኡ ምሕባሩ አቶ ጌታቸው ረዳ ክንደይ ናይ ህልውንኡ ናብ አብይ አሕመድ ከም ዘረከበን ቀልቡ ከም ዝተነጠቐን ዘመላኽት እዩ። ብሓይሊ ሰላማዊ ሰልፊ ውፅእ ዝበለ ሰራዊት ናብ ማይ ፀብሪ ንሱ ሰዓት ነጋዶ ዝወፀ መጠንቀቕታ ኣብ እዋናዊ ኩነታት ኣመልኪቱ ካብ መምሕዳር ከተማ መቐለ ዝተዋሃበ መተሓሳሰብን ዘይተመዝገበ ዕጥቂ ዘለኩም ኣረኪብኩም ናብ ህዝብኩም ተመለሱ ፃውዒት መምሕዳር ከተማ ኣለማጣ ሰላም ኣብ ኩሉ ኩርናዓት ዓለም እትርከቡ ተኸታተልቲ መደብና ዜናታት ዝዕለተ በርስተ ዜና ፈሊምና ሕዚ ድማ ናብ ዝርዝሮም ክነስግረኩም ጸለምትን ከባብታት ዲማን ኣብ ቁጥጥር ሰራዊት ትግራይ ኣቴን ኣለዋ። ሰራዊት ትግራይ ንከባብታት ጸለምቲ ዲማን ብምቁፅፃር ብገለ ክፋል ተከዘ ከም ዝሰገረ ምንጭታት ይሕብሩ። ከም ሓበሬታ እቶም ምንጭታት ኣብ ዲማ ዝነበረ ከቢድ ብድሆ ፈንፂሑ ናብ ተከዘ ከም ዘምርሐ እዩ ዝግለጽ። እዚ ከምዚ ኢሉ እንተሃለወ ኣብ ምዕራብ ትግራይ ብመኻይን ተሓፊሶም ዝመፁ ምልሻ ናይ ዘብዕ ተከዘን ምስ ምክልኻል ድሕሪ ምፅምባሮም ሰራዊት ትግራይ ዘሊቑ እዩ ዝብል መምርሒ ተጠንቀቕ ምስ ተዋሃቦም ናብ ከባብታት ቃፍታ ሸራሮ ናብ ጥቓ ፋብሪካ ሽኮር ወልቃይት ከም ዝተበተኑ በዚ ዝተለዓለ ድማ ምስ ዘብዕ ተከዘ ጎንፂ ከም ዘጋጠመ ይግለጽ። ኣብቲ ከባቢ ብሰራዊት ሻዕብያ ኣርሚ 70 ኣብ ክባ ኣቲና ንተከዘ ምሕላውና ትርጉም የብሉን ብዝብል ኣብ ራዕዲ ከም ዝኣተው ድማ እቶም ምንጭታት የረጋግፁ። ቀንዲ ዕላማ እቲ ገስጋስ እቲ ኣብ ስቃይን ሞትን ዝርከብ ተመዛባሊ ህዝቢ ናብ መረበቱ ንምምላስ ምዃኑ ግዛታዊ መሬት ትግራይ ምርጋፅ ምዃኑን ተገሊጹ ኣሎ። ውዕሊ ፕሪቶርያ ይከበር ክብል ዝፀንሐ ህዝብን ሰራዊትን ትግራይ ድሕሪ እቲ ተደጋጋሚ ፃውዒት ሰማዕ እዝኒ ምሰኣነ ህዝቢ ብጥሜት ቀለለ ኬንዳ ሂወቱ እናሰኣነ ምስ ቀፀለ ዘሎ እንኳ ኣማራፂ ግዛኣትካ ብዝኾነ ኣማራፂ ምርግጋፅ ሕርያ ዘይተዋሃቦ ኣማራፂ እናኾነ እዮም። ኣማኻሪ አብይ አሕመድ ዝኾነ አቶ ጌታቸው ረዳ ዝመርሖ ሰልፊ ሎሚ ኣብ ዘውፅኦ መግለፂ ብሸነኽ ጸለምቲ ረፅሚ ከም ዝተለዓለ ይሕብር። እቲ ፕረዚደንት ግዜያዊ ምምሕዳር ትግራይ ዝነበረ አቶ ጌታቸው ረዳ መራሒ ህወሓት ንመንእሰይ ትግራይ ናብ ጥፋት ይወስዶም ኣሎ ክብል ይኸስስ። ብክሕደት ኣብ ልዕሊ ላዕላዊ መሬት ትግራይ ዝሕመ አቶ ጌታቸው ረዳ መንግስትን ጉዳይ ተራ ህዝብን ዝብሉ አጀንዳታት ብምልዓል ንህዝቢ ኣብ ሓደጋ ዘእቱ ኩናት ኣበጊሱ ኣሎ። ብተግባር ግን ንውዕሊ ፕሪቶርያ ሙሉእ ብሙሉእ ጥሒሱ ብፍላይ እቲ ውድብ ኣብ ቀረባ እዋን ብኣንፈት ጸለምቲ ንጹር ኩናት ተጀሚሩ ኣሎ ክብል ኣፍሊጡ እኳ እንተገለጸ እዚ ግን ካብ ልቦና ከሽዕ ዘቐደመ ስሱዕ ክብሉ ይገልጽዎም። እቲ እንስዩም ተሸሞ ዝተባሃሉ ብቁርፂ ሰውነት ንኣቶ ጌታቸው ረዳ ዝዳረግዎ ብዛዕባ ትግራይ ውድቀት ተመንዮም ኣብ ዘዕረፍሉ እዋን ኣቶ ጌታቸው ድማ እናቶም ቦታ ተኪዮ ኣንጻር ህዝቢ ትግራይ ምስላፉ ንውድቀት ህዝቢ ትግራይ ምምናይን ክንደየናይ ኣብ ልዕሊ ህዝቢ ትግራይ ቂም ከም ዝሓዘን ንፅንተት ህዝቢ ትግራይ ሰይፉ ከም ዘስሓለን ዘረድዩ። ብፍላይ ድማ ኣብ ናይ ትማል መግለፂ ነቲ ከም ተወርዋሪ ከኸብ ብድሕሪትን ብቅድሚትን ብህጁም ምስ ማዕለያ ዘይብሎም ዘራያት ትማሊ ተኳሽሑ ካብ ሞት ንዘትረፎ ሙዑት ሰራዊት ትግራይ ዕጡቕ ምልሻ ኢሉ ኣብ መግለፂኡ ምሕባሩ ክንደየናይ ህልውንኡ ናብ አብይ አሕመድ ከም ዘረከቦን ቀልቡ ከም ዝተናጠቐን ዘመላኽት እዩ። አቶ ጌታቸው ረዳ ብዙሕ እንተኸሓደ ፖለቲካ እዩ ምባልና ንሰራዊት ትግራይ ምኽሓድ ግን ንናይ ትማል ጉዕዞ ሂወቱ ምኽሓድ ምዃኑ ክፍለጥ ይግባእ። ብሓይሊ ሰልፊ ዝጉስጉስ ዘሎ ሰራዊት ብልጽግና ሰራዊት ምክልኻል ኢትዮጵያ ሎሚ ዓርቢ 22 ጥሪ 2018 ኣብ ከተማ ማይፀረብ ዝርከብ ህዝቢ ብሓይሊ ሰላማዊ ሰልፊ ከካይድ ጎስጓስ የካይድ ኣሎ። እቲ ሰላማዊ ሰልፊ ንክካየድ ብርጋዴር ጀነራል ሓሽምን ኮሎኔል ደረጀን መምርሒ ኣውሪዶም በብገዝኡ እናዞሩ እቶም ሓሙስ ዝተኣዘዙ ንሎሚ ዓርቢ ኣኼባ ከካይዱ እዮም መምርሒ ኣውሪዶም ዘለዎም። ኣብ ሰሜናዊ ክፋል ኢትዮጵያ ዝካየድ ዘሎ ወታደራዊ ምንቅስቓስ ኣብ ነብሲ ወከፍ ሰዓታት ይቀያየር ከም ዘሎ ገለ ምንጭታት ይሕብሩ። ሰራዊት ምክልኻል ፌደራል ካብ ኣላማጣ ራያን ባላን ከባቢያን ከም ዘንሰሓበ ኣብ ዝግለጸሉ ዘለዋን እቶም ሰራዊት ብልጽግና ናብ ከባብታት ቆቦ ከም ዘንሰሓቡ እዩ ዝግለጽ። መስመር ኣላማጣ ድሕሪ ሓይልታት ምክልኻል ናብ ቆቦ ምንሰሓቦም ሰራዊት ትግራይ ከም ዝተቆጻጸሮ እዩ ዝግለጽ።
أبوانا وكنتا تملكيتو كم محدار كتما مقلز توهبه متحساسبي أبزي زلنا اللموائل نهزبنا ترقاقامي محبر قطبا ودكاز كبوصحون كداخمن وديت صلاتين مشارختمون كم مغصلتا مسارحي سلحتاوز انتتنا تتقملو ماتيوم يميول زي باورو كفتح زخيل فتحن مسلدك سوات الرقاقز سرعات انتلون أبلع لهزبنا نزبط حس انتت عنوت نواين هافتن هزبنا تحتاتنا ترخيبو قبو فتحن تركب معري سرعات انتفترن تخون بأنصار دما نتزركبو بسرعة بحجن أسرارحن إلوون بوجنا وحليتن نتجت من نازل صقم كم هزبي تحلالنا مسجر أجداسو يبل كوينجن ما بقسو زي فلت بوريا وره هزبنا دناجركا أما سرتاوي شقطات زي أجبا بوجنا وسخكا نهزب خاتو سخ مكران صقم النفتر سلازلو زي بمسرتو كبر هزبن كبر تجرين زود كم زخنا مجنزابو أجداسي إلهم سلازخونون نباره حزب كتما مقاله أب زغبرو زلو وسخ واغا مسرتاوي شقطات منهم زوسخ مخنيات استفله ناي قرب حصرتن واغا نهري زغادد ودعو كنتات سلازيله ترغاغيخا لووط شقط كتغبرنا تحساسبنا نزي مخنياتو واغا وسخ كتكلخلن سرعات نخحز أب زغبر منقصاص اجامكا كتواصان ناصوعنا أب زوان كنتات كم عدلنا تطقمكم أب لعل حزبكم زي أجباب واجا أب موسى ختنطفو زلخم وحداتن سسعات النقادو دللت بري حزبكم تግራይ كتبلو أدب كتحزو بطبق نتحساسب ኢሎም زي بحاليتن بمدققافن بحقن سرعتن زي خيد دما ممحداراوين حقاون سقومتن ممحدار كتما مقاله كم زوسد نفلت إلو ممحدار كتما مقاله زي تمزقب عتق زلكم ما ركبكم نابهزوكم تملسو صاوعيت ممحدار كتما لمطا أب كتما لمطا زنبر حيلنا بقبون كبابيان من سحابو سعبو كتما لمطا أبلات صدتاو قزيو ممحدار تقراي كم زعتون أبتا ختما سلام صدتان نخعسل مسبرت سو كوينوم نايب علم تساتفو كم زقبرو بمقلاز بسلام آتيو بسلام كوزي كمون نبرتو بحقاو منقد كمزقب بسلام آتيو بسلام كوزي صاوعي تغريب الله نزي سلام زحلو حبرت سب بعلو بمخانو أبز عن كافترا كلو زخيل أكال دما تفتش تغيرو حقاو زخونا سقوم تكوسر مخانو قليت الله كتما لمطان نوي حوان سلام حريمو أب تحت وررت تنحت كتما مستموهانا نزي ما بغلطوف سلاماك حلو سلازقبا حبرت سب دما نزلو عرب ربك قبرو صاوعي تغريب الله باركس كبرات تخطاتل تمربنا زيناتات زعلت هبز كم بيتنا سسنا نعخم سلام نعخ تقراي